መርሐባ ብኩም ሓይሳም ሙተቅብለትና፣ ምድል እንዴ አትሌና ለእግል ዮም ድሉይ ለህለ አክባር እግል ንቀድም እግልኩም ቱ። ለእግል ዮም ድሉይ ለህለ አክባር ለቃርእ እግልኩም አሚን ሀይሌ። ከሰልፍ ኩሉ አርእስ አክባር። ርኢስ ኢሳያስ ውራቅ ሽቅል 29 ሰፊር ከበተ። ስትራቴጅየት ህድግ እት መጃል ተዕሊም እት አስመረ ሰርገለት። እት ምዴርየት ሐልሐል ልሸቀ ለጸንሐ ከዛን ተማ። ሩስያ ሐዳስ ውሕደት ድፋዕ ዐርሽ አምሪከ ታብዕ ህሌት። መቀርሰነት በሐር መርከብ ግሪክ ክምሰል አክተጠፈው ትሸርሐ። ዲብ ዐለም ሰዳየት ለልጸበሮ 178 ሚልዮን እግል ልብጽሖ ትትበሀለ። ምነ አርእስ አክባር አዜ ተፋሲሉ። ርኢስ ኢሳያስ አፈወርቂ ውራቅ ሽቅል 29 ሰፊር ከበተ። ዝያድ ሐብሬ ምን መሐመድ ጅምዕ መሐመድ ዑመር። ርኢስ ኢሳያስ አፈወርቂ፣ ማለ ወየም 5 ዲሰምበር እት መትከበት ጋሻ ደንደን እለ ገብአት ዓዳት ውራቅ ሽቅል 29 ሰፊር ከበተ። እሎም እት ሰልፋይት አምዕል ውራቅ ሽቅሎም ለሰለመው ሱፈራእ፣ ሰፊር ፈደራልየት ጅምሁርየት ኢትዮጵያ፣ ሰፊር ስዑድያ፣ ሰፊር ጅምሁርየት ጀርመን፣ ሰፊር ብሪጣንያ፣ ሰፊር ህንድ፣ ሰፊር እትሓድ አውሮጳ፣ ሰፊር ምስር፣ ሰፊር ግብለት አፍሪቅያ፣ ሰፊር ስሎቫክያ፣ ሰፊር ቤልጅዩም፣ ሰፊር ናይጄርያ፣ ሰፊር ሰርቢያ፣ ሰፊር ጊኒ፣ ሰፊር ዩጋንዳ፣ ሰፊር ሩማንያ፣ ሰፊር ኦስትርያ፣ ሰፊር ፖላንድ ወሰፊር አየርላንዳ ቶም። ዮም ምዕል ቀደም አድሐት ለገብአት ዓዳት ሰፊር ኢንዶኔዝያ፣ ሰፊር ካናዳ፣ ሰፊር ፊንላንድ፣ ሰፊር ቼክ፣ ሰፊር ስፓኛ፣ ሰፊር ሽወደን፣ ሰፊር ፊሊፒንስ፣ ሰፊር ሩዋንዳ፣ ሰፊር ግሪክ፣ ሰፊር ብራዚል ወሰፊር ቬኔዙዌላ ውራቅ ሽቅሎም ቀደመው። እሎም ውራቅ ሽቅሎም ለቀደመው ሱፈራእ፣ እግል ርኢስ ኢሳያስ ዓፍየት ታመት ወእግል ሸዕብ ኤረትርያ ሰላም ወመትቀዳም ሐቆ ለተምነው ዕላቀት ዐዶም ምስል ኤረትርያ እለ ትፈናተ መጃላት እግል ትትወቀል ወሽርከት ወመትዓወን እግል አርሐቦት ክምሰል ሸቁ አከደው። ዳይም ሰፊር ኢትዮጵያ እት ኤረትርያ አሰይድ ሬድዋን ሑሴን ወረቀቱ እት ለሰለመቱ ኢነት፣ ዕላቀት ኤረትርያ ወኢትዮጵያ እግል ትጠወር እት መንጠቀትና ለህላ ሞዳይ ሰላም፣ መስኩበት ወመዓወነት እግል ደረኮት ለክልኤ ደውለት እብ ለትወቀለት ክምሰል ሸቅያቱ እት መፋሀመት ትባጽሐት። ወረቀት ሽቅል ሰፊር ስዑድያ ሰቂር ሱሌማን አልቁሬሺ እት ለትከበተ እቱ ርኢስ ኢሳያስ፣ ሄራር ዕላቀት ኤረትርያ ወስዑድያ ለትትሐመድ ስለል ጻብጥ ክምሰል ሀለ እንደ አሸረ፣ ክልኤ ለደውለት እት ዕላቀት ሕበር እንደ ኢበጥረ፣ እግል ሰላም ወመስኩበት መንጠቀት በሐር እብ ለትወቀለት እግል ልሽቀያ አትፋቀደ። ሰፊር ሰቂር ሱሌማን እብ ጀህቱ፣ ዕላቀት ስዑድያ ወኤረትርያ ሰነት ገይስ ሰበት ህሌት፣ ፍግሪታ ምን ኬን ክልኤ ለደውለት ክምሰል ገይስ እንደ አሸረ፣ መደላይ ዐዱ እግል ለትወቀለ መሰዳዳይ አከደ። ሰፊር ጅምሁርየት ጀርመን ሚስተር ገርላንድ ወልፍ ህዬ፣ ኤረትርያ እት ቀር አፍሪቅያ ሰላም ለትመደደት ዐድ ሰበት ተ፣ እግል ሰላም ወመስኩበት ቀር አፍሪቅያ ዶር ሰኒ እግል ትትቀደም ክምሰል ቀድር ሸርሐ። ለኦሮት እግል ገቢል እለ መንጠቀትና ለተትሐዜ ሰላም ወመስኩበት ተ ለቤለ ርኢስ ኢሳያስ እብ ጀህቱ፣ ምን መትሰዳዳይ ወሕበር ሸቂ ካልእ ሕርያን ክምሰል ኢሀለ እንደ አምነ፣ እብ ሰበት መተታታይ ካርጅ ለትከለቀ ነዓር እንደ አክተማ፣ እግል እሊ ሀደፍ እሊ እግል ልትመርዴ እብ ሕበር ልሸቀቡ ክምሰል ሀለ አብርሀ። ዐዱ ምስል ኤረትርያ ለህሌት እግለ ዕላቀት እግል ተአተርድ ክምሰል ተሐዘ ለሸርሐ ሰፊር ብሪጣንያ ሚስተር አላስቴር ወከር ህዬ፣ መሻክል ተቅይር ሓለት ጀው እግል ትትከረዕ ኤረትርያ ትወድየ ለህሌት ጅህድ ወትረክቡ ለህሌት ሰርገል፣ እት መሻርዕ ዐቂብ አርዛቅ ማይ ወጣቀት ጸሓይ ክምሰል መሰል እንደ አሸረ፣ ሐቆ ለሀበዩ ሸሬዕ፣ እትሊ መጃል እሊ ለረከዘ መሰዳዳይ እግል ለህሌ እብ እንክር ዐዱ ለሀለ መዳላይ አከደ። ቀድየት ዳፍዖት ተቅይር ሓለት ጀው እብ ፋይሕ ገበይ እግል ልትረኤ ክምሰል ወጅብ ለአሸረ ርኢስ ኢሳያስ፣ ኤረትርያ ቅድረተ እግል ትውዴ ዱሊት ክምሰል ተ ሐቆ ለሸርሐ፣ ለእህትማም እተ እግል ልትሐፈዝ ለቀድር መሻርዕ እግል ልግበእ ክምሰል ወጅብ አመርደ። ናይ ሰልፍ ሰፊር ህንድ እንደ ገብአ መትሸያሙ ፈርሐት ለሰምዐቱ ሰፊር ሱብሃሽ ቻንድ እብ ጀህቱ፣ ዐዱ ለትፈናተ ጋራት እግል ልግበእ ለቀድር ሰዳየት ሕድ ለህሌት በህለት እግለ ሐድ ለህሌት ለምራድ ወመዳላይ አከደ። ርኢስ ኢሳያስ ህዬ፣ ኤረትርያ እንዴ ኢትገብእ፣ አፍሪቅያ እብ ዓመት ምስል ህንድ ለተረብሕ ዕላቀት እግል ትጠውር ክምሰል ወጅባ እንዴ ሐበረ፣ ኤረትርያ ምስል ህንድ እምብትቱ ለህሌት ዕላቀት ሕበር እብ ፍንቱይ እት ጠወሮት መቅደረት አዳም ወብዕድ መጃላት እግል ተአርሕቦ ወተዓብዩ ክምሰል ተሐዘ ወደሐ። ኤረትርያ እት አደቀቦት ዕላቀት መንጠቀት ትወድዩ ለህሌት ዶር ለሐመደ ሰፊር እትሓድ አውሮጳ እት ኤረትርያ ሚስተር ጋቦር ኢክሎ ዲብ እንክሩ፣ እት ናይ ሕበር እህትማም ለህለ ጋራት መሳዳዮም ትሉሉይ ክምሰልቱ አከደ። ርኢስ ኢሳያስ እብ እንክሩ፣ እት እትሓድ አውሮጳ እት ተጠውር ቀድየት መንጠቀት ራትዕ ፈሀም እግል ለህለ እግሉ፣ እት አደቀቦት ዕላቀት ሽቅል እብ ለትወቀለት እግል ልሸቀ ቡ እንደ አትፋቀደ፣ በርናምጅ አውለውያት ኤረትርያ እት ውሕደት መንጠቀት ሸርሐ። ሰፊር ምስር እት ኤረትርያ ሚስተር ሻዲ ጀማል ኤልዲን ኤልሸርቃዊ እብ እንክሩ፣ እት ደረጀት ሰኔት ለህሌት ዕላቀት ኤረትርያ ወምስር አተላለያ እግል አድመኖት ወለትወቀለት ደረጀት እግል ትብጻሕ ዐዱ እብ ለትወቀለት ክምሰል ሸቄ ሐበረ። ርኢስ ኢሳያስ ህይ አካናት ምስር እብ መንጠቀት ወእዲነ ምህመት ክምሰልተ እንደ አሸረ፣ ዶራ እግል ተአግዴ አትፋቀደ። ሰፊር ግብለት አፍሪቅያ ሚስተር ፐርስቬርባራ ንስሙቡዚሊ ኩምሻ ህዬ፣ ምን ቀደም ሕርየት ለተአነብት ዕላቀት ኤረትርያ ወግብለት አፍሪቅያ እግል ጠወሮት፣ እት መጃላት እቅትሳድ፣ ተዕሊም ወዓዳት ናይ መሰዳዳይ ወመትበዳዳል ተጃርብ ክብሪ እግል ለህሌ ዐዱ መዳለያ ሸርሐ። ውዛረት ተዕሊም ዲብ እስትራቴጅየት ህድግ እት መጃል ተዕሊም እተ ክምሰልሁመ፣ ዲብ ስታት ረውዳት ወመርዓየት ለረከዛ ማሕበር ጎማት ዲብ ዮም 4 ወ5 ዲሰምበር እት አስመረ ሰርገለት። ወኪል ወዚር ተዕሊም አሰይድ ጴጥሮስ ሀይለማርያም እተ አስመዐ ከሊመት፣ ለወሳይቅ ምስለ ሕኩመት ኤረትርያ ምን ወክድ እት ወክድ ተአፈግሩ ወሸቀቡ ለህሌት ዐገል ወዔጻት አህዳፍ ዐማር ዳይመት ለገይስ እግል ልግባእ እብ ገበይ ራትዓት ክምሰል ገይስ እግል ልግባእ ክምሰልቱ ሐበረ። ወኪለት ሙነዘመት አጀኒት ሙነዘመት ምጅልስ ቅራን ሚስ ሻሂን ኒልፎለር ህዬ፣ ዲብ ዐለምና ሐድ 175 ሚልዮን ጅነ እሊ በክት እሊ ምኑ ለትሐረመው ክምሰልቶም ሐበረት። ሙነዘመታት እሊ ኤረትርያ እት ብግስቱ ለህሌት በራምጃት ረውዳት ክምሰል ትትዓወን አከደት። እተ መሕበር ጎማት ምን ሰነት 2010 እስክ ሰነት 2022 ለልሸቀቡ ወሳይቅ እስትራቴጅየት ህድግ ዲብ መጃል ተዕሊም ወዲብ ስታት ረውዳት ወመርዓየት እግል ሙሽተርከት ቀደመት ሀደገ ዲቡ። ሙሽተርከት ዲበ ብጉስ ለህለ ስታት እግል ትብጻሕ ለልትሐዜ አህዳፍ ዲብ ሽቅል እግል ልሳድፍ ለቀድር ተሐድያት ተጃርብ እግል ልትረከብ ምኑ ለቡ መራሕል ቀዳም መዓወነት ብጉስ ለህለ በራምጃት ምስለ ጸንሐ አግቡይ ሽቅል ተዕሊም ወመስኢት ለገብእ እቱ መዓወነት ለትፈናትያ መአሰሳት ወውዛራት ለሰደ አራእ ቀደመው። ሙዲር ዓም ተዕሊም ዓም አሰይድ ሙሳ ሕሴን ናይብ ወመስኡለት ውሕደት ረውዳት አሰይደ አበበ ሀብቶም ምስል ኤሪና እተ ወደወ መቃበለት ለሀደፍ፣ ዲብ ሰነት 2022 ረውዳት ዲብ 30 ምእታየት እግል ልዕቤ ወብንዕዮቱ እግል ልትበደል እተ ክምሰልሁመ ለጸንሐ አትፋዝዖት ተዕሊም እብ ገበይ ንዝምት እግል ልትሰርገል ክምሰልቱ ሸርሐው። ለወሳይቅ ምን ክሉ አቃሊም ለመጽአው አንፋር ውዛረት ተዕሊም ለትፈናተው ሰብ ሽርከት ጀሀት እበ ቀደመው አራእ ወአፍካር እንደ ትረዛቀ፣ ዲብ ሰነት 2020 እግል ሽቅል እግል ልትበገስ ክምሰልቱ ተአመረ። ፈርዕ ዓዳት ወርያደት አቅሊም ምግብ፣ ሕፍዘት ውርስ ዓዳት መስኡልየት ናይ ኩሉ መዋጥን ቱ እት ሐንቴ ለትብል ስቅራት፣ ዲብ አሌለዮት ዕቅበት ወወሪስ ውርስ ዓዳት ለህደፉ መሕበር ጎማት፣ ዲብ ዮም 3 ወ4 ዲሰምበር ነዘመ። ለትከዓት እዳረት አቅሊም ምግብ ለገብአ መሕበር ጎማት ሙዲርላ ፈርዕ አሰይድ እንድርያስ አስመሮም፣ ዲብ ፈሀም ዓዳት ድቁብ እምር ሐቆ ለህላ፣ ኩሉ ዐዋዲ ለጋንሕ እግል ልሰጀል ወልትሐፈዝ እተ ክምሰልሁመ፣ ዲብ አጅያል እግል ልሕለፍ መቅደረት ክም ተህሌ እግሉ እንደ ሸርሐ፣ እምር ወምጅተማዕ እግል ዐብዮት ዋጅብ መሻረከት እግል ሊደው ትላከ። እተ ወዐለ ኩሉ ጅንስ ውርስ ዓዳት፣ አህምየት ዕቅበት ወዐደዮት በህል፣ አህምየት ሕፍዘት አሳር ናይ ስጅል ውርስ ገበይ ሕፍዝ ዓዳት ወአህምየት ኤታን ዲበ ለልብል አርእስ እተ ድራሰት ለተንከበ አውራቅ ቀርበ። እተ ለትቀደመ አውራቅ ዶር ሙጅተማዕ እት ሕፍዘት ውርስ ዓዳት ወዐደዮት ዲብ አጅያል ለልብሎ እግል አግመሎቱ እግል ልግባእ ለወጅቡ አሽቃላት እብ ፋይሕ ተሀደገ ዲቡ። ሓክም አቅሊም ምግብ ሜጀር ጀነራል ረመዳን ዑስማን አውልያይ እተ አስመዐየ ከሊመት ካቲመ፣ እት ውርስ ዓዳት ለረከዘ ማሕበር ጎማት አህምየት ዐባይ ክምሰል ቡ፣ እብ ደረጀቱ እግል ለአተላሌ ወዲብ ፍዕል ለልውዕሎ በራምጃት ኤታን እግል ልግበእ እሎም ትፋና። ኤርትርያ ዲብ 31ይ ናይ ሖል ወዕላ ምጅልስ እድንያይ ሙነዘመት ማሪታይም ሻርክ እት ህሌት፣ ኤርትርዪን ስካን ፍራንክፈርት ወመንሃይም ጀርመን፣ ሞንትሪያል ካናዳ ወኩዌት ህዬ ለትፈናተ ወራታት ሰርገለው። ኤርትርያ ምን ዮም 25 ኖቨምበር እስክ 4 ዲሰምበር እት መዲነት ለንደን ብሪጣንያ ዲበ ገብአ 31ይ ወዕላ ምጅልስ እድንያይት ሙነዘመት ማሪታይም ሻረከት። እተ ክምሰልሁመ ዲብ 174 ደውለት ለሻረከ እቱ ወዕለ፣ ምን ሰነት 2020 እስክ ሰነት 2021 ጀሀት ተንፊዝየት ናይለ ሙነዘመት እግል ትትሐሬ እተ ገብእ ሕርያን ክም ሻረከት ለበጽሐተነ ሐብሬ ተአፍህም። እድንያይት ሙነዘመት ማሪታይም ለትወቀለት እድንያይት መራቅባይት ደሐን፣ አምን ወደማነት ድዋር ወመዋሳላት በሐር ተ። እብ ጀህት ብዕደት፣ ለጅነት ወጠን ጀርመን ናይ ሖል እጅትማዓ ምን 14 መዲነት ለመጸው 52 ወካይላ ዲበ ሐድረዉ እት ዮም 23 ኖቨምበር እት መዲነት ፍራንክፈርት ወደየት። ሙሽተርከት ለለጅነት ወጠን ባጽሐተ ለህሌት ደረጀት ወለሀላ መጋድዕት ሐቆ ቀየመት፣ ዲብ ናይለ መጽእ ወክድ ወራታት ለሰደ በራምጃት ሸቅል አፍገረው። እት ሰፋረት ኤረትርያ ዲብ ጀርመን መስኡል ዲፕሎማስየት ወሜድያ አሰይድ ተክሉ ለባሲ፣ እብ ሰበት ሓድረት ሓለት ዐድና ወመንጠቀት ቀር አፍሪቅያ ሸርሕ ለህይብ እት ሀለ፣ መስኡል ሽኡን ሸዐብ ወጃልያት አሰይድ ካሕሳይ ተወልደ ህዬ፣ ዲብ ኤረትርያ ለሀለ አብካት ክሰት ረአስማል ሐቆ አብርሀ፣ እግላ ዝያድ አድመዖት ወመትነዛም ወጠን ሕበር እግል ልሸቄ ገብእ ለሀለ ጅህድ ሐመደ። ምን ጀርመን እንዴ ኢንፈግር፣ ኤረትርዪን ስካን ማንሃይም ሰዳየት ምሔርበት ምስኩናም ሐርብ ዋጅብ ኩሉ መዋጥን ቱ እበ ትብል ስቅራት እድንያይት አምዕል ምስኩናም ዐየደው። እት ሰፋረት ኤረትርያ ዲብ ጀርመን መስኡል ቀድያት ሸዐብ ወጃልያት አሰይድ ካሕሳይ ተወልደ ዲበ ቀደመያ ከሊመት፣ ለጀላብ ወጠን ወሸዐብ ለመስከነው ፍራስ ሰዳየት እግል ልርከቦ፣ ዶር ኩል መዋጥን እግል ልዕቤ ወዲብ አጅያል እግል ልሕለፍ እበ ትወቀለት እግል ልሸቄ ትፋና። እተ ሙናሰበት ምን መሽተርከት ለጃምዐ 2500 ዩሮ እግል መሕበር ምስኩናም ምሔርበት ተሀየበ። እሊ ክእነ ዲብ እንቱ፣ ጃልየት ኤረትርዪን ስካን ሞንትሪያል ካናዳ ወአንፋር አማነት ሞንትሪያል 40 ሰነት መትአሳስ መሕበር ወጠን አዋልድ አንሳት ኤረትርያ ዐየደው። ርኢሰት መሕበር ወጠን አዋልድ አንሳት ፈርዕ ሞንትሪያል አሰይድ አለም በላይ እተ አስመዐተ ከሊመት፣ ኤረትርያት አንሳት ዲብ ግድለ ሕርየት ወሕፍዘት ሰዳየት ለቀደመያሀ ዶር ወመሻረከት ዲብ ዐማር ወመትቀዳም ወጠን ለአተላልያሁ ክምሰል ህለየ እንዴ ሐበረት፣ እለ እስክ ዐውቴ ታመት እግል ለአተላሌ ክምሰል ቱ አከደት። እተ መናሰበት አንፋርለ መሕበር ዲበ ሰርገለያሁ ወራታት ወናይለ መጽእ ወክድ በራምጃት እቱ ሐቆ ሀድገያ 850 ዶላር ካናዳ ትበረዐያ። እምበል እሊ፣ ኤረትርዪን ስካን ኩዌት 40 ሰነት መትአሳስ መሕበር ወጠን አዋልድ አንሳት ኤረትርያ ዲብ ዮም 29 ኖቨምበር ዐየደው። ርኢሰት መሕበር ወጠን አዋልድ አንሳት ኤረትርያ ዲብ ኩዌት አሰይዳ ምልእተ ድጌ፣ ዶር ወመሻረከት ናይለ መትነዛም ዲብለ ትፈናተ መራሕል እንዴ ዘክረት፣ ዮም ክማ እት ማሌ ዲብ ብና ወጠን እግል መሻረከት ወብንየት ክምሰል ከድም አከደት። መስኡል ቃድየት ተንፊዝየት ሰፋረት ኤረትርያ ዲብ ኩዌት አሰይድ መሐመድ የሕየ ሓሊ እብ ጀህቱ፣ መሻረከት ታመት ናይ ኤረትርያት አንሳት ምን ኢትዓሌ፣ እለ ለህሌነ እተ ደረጀት እግል ልትበጸሕ ወኢትቀደረ ሐቆለ ቤለ፣ እሊ ሰዋልፍ እሊ እግል ልትወረስ ክምሰል ወጅቡ ሸርሐ። ዲባ ዒድ ቅዋት እጅትማዕየት ኤረትርያ ናይ ተእይድ ከሊማት አስመዐው። እዳረት ደዋይሕ ማይ አውላድ ምዴርየት ሐልሐል እብ 3 ሚልዮን ናቅፋ ለሸቀ ከዛን ተማ። እሊ ዲብ ዮም 1 ዲሰምበር ለተማ ከዛን፣ ዲብ ረአስ አርህዮት መሕገዝ ማይ አዳም ወንዋይ ሐንቴሁ ለሀላ 14 ሄክታር እግል ለዐምር መስኢት ክምሰል ሀለ፣ ሙዲር ዓም ፈረዕ ብና ዐማር አቅሊም ዐንሰበ አሰይድ ተኸስተ አስገዶም ሐበረ። ሓክም አቅሊም ዐንሰበ አሰይድ ዐሊ መሕሙድ ዲብ በዕዳት መድሐራት ዲብ አስመዐ ከሊመት፣ ስካን ማይ አውላድ ለሸቁ ይሀለ ከዛን እብ ዋጅብ እግል ልትነፍዖ ቡ ወአተላላዩ እግል ለአክዶ እንዴ አትፋቀደ፣ እብ መርግ እግል ኢልትመላእ መዳንኑ እግል ልካርሮ ትፋነ። ሙዲር ምዴርየት ሐልሐል አሰይድ ግርማጽዮን አብርሀ እብ ጀሀቱ፣ እዳረት ምዴርየት ሐረስቶት ለልትነፍዖ ቡ ዘርእ ወሸትል እግል ተአዳሌ ክምሰልቱ ሸርሐ። ስካን ህዬ፣ ድሉይት ለህሌት ብንየት ተሕትየት ሐርስ ዲብ መዓል እግል ለአውዕሎ መባደራት እንዴ ነስአው ዲብ ዐማር እግል ልክደሞ ክምሰልቶም አከደው። እት ምዴርየት ዐዲ ኳላ እንዴ ተአከረ ለነሽፈ አዝረአት እብ ዓመት፣ ጣፍ ህዬ ፍንቱይ እት ቀፎሁ እግል ልእቴ ኬዋ ገብእ ክምሰል ህሌት፣ ምን እዳረት ናይለ ምዴርየት ለትረከበት ሐብሬ ወደሐት። ቀደም እለ፣ እብ መሻረከት አንፋር ቅዋት ድፋዕ፣ ደራሰ፣ ሸቀለ፣ ሕኩመት ወሸዐብ እበ ለገብአት ፊራሮ፣ እት 12,000 ሄክታር ዝሩእ ለዐለ አካል ክምሰል ባተከ ልትዘከር። ሙሽተረከት ተህበው ሐብሬ፣ ዮም ዓመት እበ ዐለት ከረም ቅዝር፣ እት ደረጀት ሰኔት ለበጽሐ እክል፣ ምን ዝላም አውል ወባልዒን እግል ልድሐን ሐድ መቅደረቶም ሰዳየት ወዱ ክምሰል ህለው ወደሐው። ሓይሳም ሙተቀብላትና፣ እሊ አዜ ለትቀደመ አክባር ቀበት ዐድ ቱ ለዐለ፣ አዜ ለእቱ ንትዐዴ አክባር ካርጅ ቱ። ሩስያ፣ እዳረት ርኢስ ዶናልድ ትራምፕ ተአስሶ ለህሌት ማ ንትቤ ለሸርሐቱ ሐዲስ ውሕደት ድፋዕ ዐርሽ እብ ሽደት ታብዑ ክምሰል ህሌት ዮም 5 ዲሰምበር አትአመረት። አምሪካ ወሰብ ሽርከታ እት ተእሲስ ናይላ ውሕደት ልትሰዓያ ክምሰል ህለያ ለሐበረ ርኢስ ቭላድሚር ፑቲን፣ ዐዱ እግላ እግል ትምጸእ ለትቀድር ፈርሀት ሕድ ለሸብህ ከጥወት ክምሰል ትነሲ አፍሀመ። እት መዲነት ለንደን ብሪጣንያ ወዕለ ዋይዳም ለአስመነው ሜርሐት ድወል ገለድ አትላንቲክ ኔቶ፣ አሰሶት ውሕደት ዳፍዖት ዐሪሽ ዎሮት ምን አጀንዳቶም ክምሰል ዐላቱ ለልትሸረሕ። ለምህም ሀደፍ ህዬ፣ ምንለ ምን ሩስያ ለመስለ ድወል እግል ልምጸእ ለቀድር ፈርሀት እምን እግል ዳፍዖት ክምሰልቱ ቱ ለሜርሐት ናይለ ገለድ ለሸርሑ። እግላ ስታት ትትቃወም ለህሌት ሩስያ፣ እግላ ጋር እንደ አዝመት ክምሰል ኢትገንሑ ትእምርት ህሌት። ተእሲስ ውሕደት ዳፍዖት ዐሪሽ እት ፍንጌ ድወል ምውዳቅ ጸሓይ ለጸንሐ ፈናታይ ክምሰል ከየልሙ መሐሊሊን ዐስከርየት ርእዮም ለህይቦ። አምሪካ ወሩስያ ሸቅየት ናይ ምግባይ ሪም ሚሳይል ለትማንዕ ቀደም 30 ሰነት ዋይዳታ ለዐለያ እትፋቅየት ሐቆ አዝመያ ምነ፣ እታ ብድራ ዝቤ ወጠወረት ድዋር እግል ኢልትሸመማ ልትፈረህ ህላ። ሩስያ እት መአንበት እለ ሰነት እለ ለወዴቱ ጀርቤ ናይ ምን ክርን ወለዐል እግል ልትሞጣዕ ለቀድር ሕዱድ ለልትዐዴ ባሊስቲክ ሚሳይል እግል አምሪካ ወሰብ ሽርከታ እት ዲባ ለተትሻቅል ገበይ ዲቡ እብጽሖም ክምሰል ሀለ ልትሸረሕ። እብ ሰበብ እድንያይ መናፍዕ ሲያሰት እት ፍንጌ ክልኢተን ድወል ለትከለቀ መትፈናታይ እት ዶል-ዶሉ እት ልትኬለም መጽእ ክምሰል ሀለ ሙተቅብሎት ሸርሖ። መቀርሰነት በሐር እትለን ሰለስ ዮም እት አብሑር ናይጄርያ ትትሐረክ ለዐለት መርከብ ፔትሮል ግሪክ ክምሰል አክተጠፈው ልትሸረሕ ሀለ። ኦሮ ወድ ግሪክ ለልትረከብ እቶም 18 ህኑድ ሸቀለ ናይለ መንዴረት ሆንግ ኮንግ ራፍአት ለዐለት መርከብ ክቱፋም ክምሰል ህለው ትሸርሐ። እግለ አረይ ሑር እግል አፍገሮት ጸገም ገብእ ምንመ ሀለ፣ እስክ እለ እግል ልትዐወት ክምሰል ኢቀድረ ተአመረ። ሀደፍ ናይለ እክትጣፍ ሕቡር ምንመ ይሀለ፣ እግል ጠለቆቶም ማል ክምሰል ልትጠለብ ወግም ገብእ። እት አቅሊም ምውዳቅ ጸሓይ አፍሪቅያ ዓመተን ወእት አብሑር ናይጄርያ ፍንቱይ እብ ደጋጋም ቀርሰነት ክምሰል ትትርኤ ልትሀደግ። እክትጣፍ ዎሮት ምና ምህም ፈርሀት አምን አብሑር ነሻጣት ተጃረት ጋብእ ክምሰል ሀለ ልትሸረሕ። ሐይሳም ሙተቅብለትና መታብዐትኩም ዲብ ነሐምድ፣ ለእግል ዮም እድልያሙ ለዐልነ አክባር ዲብ ልትማም ህሌና ወደሐን መየው።